प्रथम दिन आपणकर जो डॉक्टर अच्छा माधव बाबू प्रथम दिन मेडिसिन छाड़ा को कहते जो इन्सुलिन नौले छाड़ा कहते सबुठारु बड़ जिनस आपण जो करिचंती अनुष्ठान हेल्थ व्हील ये अनुष्ठान एते सुंदर ये एटमॉस्फेयर लगुच। नमस्कार, मु डॉक्टर मीनाकेतन स्वागत करुच्ची डायबिटीज फ्री ओडिशा हेल्थ व्हील को। आज आम पाखे जन अतिथि अच्छा जे समस्त पाखे परिचय जार परिचय आवश्यकता ना। बाबू सिंह एमएल एकाम्र आप देखु आज आम जो कथा होचे हेल्थ व्हील रु आ डायबिटीज फ्री मिशन रु एवं से आम सांगरे मो स्वागत करुच्ची जे बाबू सिंह को जे आमर गोटे आंबासाडर भली जे कि आम सांगे हाथ मिलई जे डायबिटीज फ्री ओडिशा पाई। नमस्कार आज्ञा आपणकर अभिज्ञता आपण टिके शेयर करेंगे एवं ये जो डायबिटीज फ्री मिशन आम करूँ आप आ विषय कौन कहे एवं अभिज्ञता आज देखिले आपण तो 5 दिन कैंप भितर आपन थिले ये 5 दिन भितर आप अनेक सांगे मिशिंट जड़े आम आदमी भाया मिशुंट सांगे रोचंती आपण भी आपण के जापर ना जे आपण जन एत बड़ लोक आते माने समाज संस्कार भितर थाई किंतु से आपणकर लोकप्रियता भी बढ़ी जाइए कैंप रे आपण कौन कहे। जय जगन्नाथ। मु तो प्रथमे धन्यवाद देवी नेचरपैथी बा नेचुरल जिनस आमे भारत वर्तमान डायबिटिक रो कैपिटल हो गला। खाली डायबिटिक नुह डायबिटिक हैला परे विभिन्न रोग बीपी हो कोलेस्ट्रॉल हो मोटापा बा मोटापण ये सबको तापर पर धीरे धीरे निमंत्रण कला भाया करुच्ची। किडनी ठू आरंभ कर ब्रेन स्ट्रोक ठू आरंभ कर हार्ट स्ट्रोक पर्यंत आम देखु बहुत युवक माने जो माने समाज पे काम करने संकल्पबद्ध हवा उचित से माने रोग मुखरे पड़ुं। मु आपण को अशेष अशेष धन्यवाद देवी। ये गोटे संकल्प नहीं आपण ये संकल्प निश्चित भाव समाज पे एक माइल खुंटी हम आगामी दिन में। कारण मु 5 दिन इठी रहिला परे साधारण लोक विभिन्न अंचल ओडिशार विभिन्न अंचल ओडिशा बाहर मध्य जड़े 2 जन आसी पाखापाखि 40 रु 45 जन भाई भौणी माने जो माने एठी रहउचंती किए इन्सुलिन नौथिले किए टैबलेट खाउथिले किए बटिका खाउथिले किए ट्रीटमेंट रे रहउथिले से माने आसिला परे प्रथम दिन आपणकर जो डॉक्टर अच्छा माधव बाबू प्रथम दिन मेडिसिन छाड़ा को कहते जो इन्सुलिन नौथिले ताकू मध्य छाड़ा कहते। मु प्रथम दिन मते जदिबा मु जस्ट बॉर्डर लाइन रे थिले आज्ञा मु तेणु निजको सुस्थ रखिबा पई कारण मते पाखापाखि 16-17 घंटा परिश्रम करिया को पड़ुची। खाद्यर टिके ठीक ठाक रहू ना कारण मु घर फेरला बेलू 12टा जदि न खाई भोक होतिबो कौन आड़ू साड़ू खाई दउची। तेणु खाद्यर अनियमितता हेतु मते कारण मु सकाळू चलाचली करे किंतु ता सत्वे मध्य मोर आपण बेळू सावधान नहीं जाइछंती जेतु बॉर्डर लाइन आसी गलानी तेणु रेजिस्टेंस कमी गलानी वर्तमान आपण भलो समय रे आपण नैचंती पद्धति आज्ञा निश्चित भाव मु कहिबी मु तो कहिबी एटा मो पे गोटे सुजोग मो निज को सुस्थ करने संगे संगे समाज को सुस्थ करने ओडिशा को सुस्थ करने आपणकर जो संकल्प रही ओडिशा को डायबिटिक मुक्त करेंगे ये संकल्प रे मु मध्य निजे भागीदार हला बेले आउची। मो परिवार रे मध्य आउ जने 2 जन डायबिटिक पेशेंट अच्छंती तांको मध्य आ परवर्ती अवस्था रे कहिबी किभली भाबे से माने निजको खाद्य प्रणाली रे आधे मेडिसिन खाइबा को पड़ू नाही जहाँ आमे डेली खाउचे से खाद्य प्रणाली टिके परिवर्तन। डाइट इज आवर मेडिसिन। आज्ञा आज्ञा जहाँ कहते आपण डाइट इज आवर मेडिसिन किचन इज आवर डॉक्टर। किचन इज आवर मेडिसिन स्टोर मदर और वाइफ इज द डॉक्टर। तेणु जहाँ आम बाहर पैसा देकी किणीचे बाहर पैसा देकी आने को चेष्टा करुचे ताकू संपूर्ण घर भितर पाई परिबा
ତେଣୁ ଏଇଟା ଗୋଟେ ନିଶ୍ଚିତ ଭାବେ ମୁଁ ତ କହିବି ଆପଣଙ୍କୁ ଯେତେ ଧନ୍ୟବାଦ ଦେଲେ କମ୍ ହେବ। ଏଭଳି ଏକ ସଂକଳ୍ପ ନେଇଛନ୍ତି, ଏଭଳି ଏକ କାର୍ଯ୍ୟକୁ ହାତକୁ ନେଇଛନ୍ତି। କଷ୍ଟ ହେଇପାରେ, ବହୁତ କଷ୍ଟ ହେଇପାରେ, କାରଣ ଦିନକୁ ଦିନ ଆମେ ମଣିଷ ଆଜି ବିଶେଷ ଭାବରେ ଯୁବ ସମାଜ ଏତେ ଟ୍ରେସ୍ରେ ରହୁଛନ୍ତି, ଚିନ୍ତା ହେଇକି ତାଙ୍କୁ ବିଭିନ୍ନ ପ୍ରକାର ରୋଗ ପଳାଇ ରାଇଟ୍ ଆସୁଛି। ରାଇଟ୍ ଯେହେତୁ ଚିନ୍ତା ଆସୁଛି, ବିଭିନ୍ନ ପ୍ରକାର ଖାଦ୍ୟର ଅନିୟମିତତା ରହୁଛି ଏବଂ କିଏ କେଉଁଠି ବାଜ୍ୟ ଖାଦ୍ୟ ଖାଇବା ସଙ୍ଗେ ସଙ୍ଗେ ନିଶା ସେବନ କରିଦେଉଛନ୍ତି। ସେମାନେ ଭାବୁଛନ୍ତି ଏଇଥିରୁ ମୁକ୍ତ ମିଳିଯିବ, ଆଜି ମୋତେ ଘଣ୍ଟେ ପାଇଁ ମୁକ୍ତ ମିଳିଯିବ, କିନ୍ତୁ ତାର ତାପରେ ମାସକ ପାଇଁ ବା ରାଇଟ୍ ବର୍ଷ ପାଇଁ ରୋଗ କିଣୁଛନ୍ତି, ସେ କଥା ସେମାନେ ଭୁଲି ଯାଉଛନ୍ତି। ଏକ୍ଜାକ୍ଟଲି ତେଣୁ ସେଥିରୁ ମୁକ୍ତ ପାଇବା ପାଇଁ ସମାଜ ସାଙ୍ଗେ ନିଜକୁ ଖାପ ଖୁଆଇବା ପାଇଁ ଏ ସମାଜ ହେଉଛି, ଏ ପୃଥିବୀ ହେଉଛି ଆମର ଶ୍ରେଷ୍ଠ ମା। ପୃଥିବୀ ପୃଷ୍ଠରୁ ଯେତେବେଳେ ପୃଥିବୀ ଆମକୁ ଜନ୍ମ ଦେଇଛି, ତାର ବିଭିନ୍ନ ପ୍ରକାର ତା ଗଛଲତାରୁ ଆମେ ଖାଇବା, ତା ଫଳ ବା ପନିପରିବା ତାଠାରୁ ଖାଇବା, ପ୍ରାକୃତିକ ଜିନିଷ ଯେତେ ଖାଇବା ଏବଂ ଆମେ ବଡ଼ିକି ଯେଉଁଟା ଗ୍ରହଣୀୟ, ବଡ଼ି ଯେତିକି ଯେଉଁଟାକୁ ଦରକାର ସେଇ ଅନୁସାରେ ଆମକୁ ଆପଣ ହୁଅନ୍ତୁ, ଆପଣଙ୍କ ଡକ୍ଟର ହୁଅନ୍ତୁ, ଏ ବିଷୟରେ ବିଶେଷ ଭାବରେ ପରାମର୍ଶ ଦେଉଛନ୍ତି। ଏବଂ ସବୁଠାରୁ ବଡ଼ ଜିନିଷ ଆପଣ ଏ ଯେଉଁ କରିଛନ୍ତି ଅନୁଷ୍ଠାନ ହେଲ୍ଥ ଭିଲ୍, ଏ ଅନୁଷ୍ଠାନ ଏତେ ସୁନ୍ଦର, ଏ ଆଟମସ୍ଫିୟର ଲାଗୁଛି। 100% ଅକ୍ସିଜେନ୍ ମୋତେ ମିଳୁଛି। ମୁଁ ତ 3 ଦିନ ଯୋଗ କରୁଥିଲି, ଆଜି ମୁଁ ଯୋଗ ନ କରିକି ଚାଲିଲି, 40 ମିନିଟ୍ ଚାଲୁଥିଲି। ଏତେ ବଢ଼ିଆ ଲାଗୁଛି। ଆମ୍ବ ଗଛରେ ଆମ୍ବ ହେଇଛି, ପିଜୁଳି ଗଛରେ ପିଜୁଳି ହେଇଛି, ପାଖରେ ପୋଖରୀରେ ବତକ ପହଁରୁଛନ୍ତି, ମାନେ ନ୍ୟାଚୁରାଲ ଯେମିତି ଆମେ ପରିକଳ୍ପନା କରୁ ସ୍ୱର୍ଗ ପୃଷ୍ଠର କଥା, ସେମିତିଆ ଲାଗୁଛି। ମୁଁ ଗତ 2-4 ବର୍ଷ ଭିତରେ ବାହାରକୁ ଯାଇଛି, ବିଭିନ୍ନ କଟେଜରେ ରହିଛି, କିନ୍ତୁ ଏତେ ସୁନ୍ଦର, ଏତେ ସିଷ୍ଟମେଟିକ୍, ଏତେ ଗ୍ରୀନେରୀ ଏବଂ ବହୁତ ଗ୍ରୀନ୍ ଏରିଆ, ଏବଂ ଗୋଟେ ନିଜକୁ ରହିଲା ପରେ ଲାଗୁଛି ବାହାର ଚିନ୍ତାରୁ ସବୁ ମୁକ୍ତ। ଥରେ ଯଦି ଆପଣ ଚିନ୍ତାରେ ଆସିକି ଏଠି ଅଧଘଣ୍ଟେ ଘଣ୍ଟେ ବସି ଯାଉଥିବେ, ମୋତେ ଲାଗୁଛି ସବୁ ଚିନ୍ତା ଦୂର ହେଇଯାଉଥିବ। ତେଣୁ ଇଏ ଗୋଟେ ନିଶ୍ଚିତ ଭାବେ ପ୍ରକୃତିର ଦାନ। ତା ଦେହରେ ଆପଣ ମଧ୍ୟ ଏ ପ୍ରକୃତିର ଜିନିଷକୁ ଆଣିକି, ବିଭିନ୍ନ ପ୍ରକାର ଗଛକୁ ଆଣିକି ଲଗେଇଛନ୍ତି। ବିଭିନ୍ନ ପ୍ରକାର ଘର ତ ଯିଏ ତିଆରି କରିଦେବ, କିନ୍ତୁ ଯେଉଁମାନେ ଗଛ ପ୍ରେମୀ ବା ଗଛକୁ ଲଗାନ୍ତି, ତାର ଯତ୍ନ ନିଅନ୍ତି, କେଉଁଠି କେଉଁ ଗଛ ରହିଲେ ଭଲ ଲାଗିବ, ଯାହା ହଉ ଆପଣ ଏତେ ସୁନ୍ଦର ଭାବେ କରିଛନ୍ତି। ନିଶ୍ଚିତ ଭାବେ ମୁଁ କହିବି ଆପଣ ଜଣେ ପ୍ରକୃତି ପ୍ରେମୀ ଏବଂ ସମାଜ ପ୍ରେମୀ। ଆପଣ ଯେଉଁ ସଂକଳ୍ପ ନେଇଛନ୍ତି, ପ୍ରଭୁ ଜଗନ୍ନାଥ ଆପଣଙ୍କ ସଂକଳ୍ପକୁ ଆହୁରି ମଜବୁତ କରାନ୍ତୁ। ଆପଣ ଯେଉଁ ପରିଶ୍ରମ କରୁଛନ୍ତି, ଯେଉଁ ସଂକଳ୍ପ ନେଇଛନ୍ତି, ସେ ସଂକଳ୍ପରେ ଆମେ ସମସ୍ତେ ଛୋଟିଆ ଛୋଟିଆ ଗୁଣ୍ଡୁଚି ମୂଷା ଭଳିଆ ହେଇକି ଆପଣଙ୍କୁ ସାହାଯ୍ୟ ସହଯୋଗ କରିବୁ ବୋଲି ବ୍ରତ କରୁଛୁ। ଏବଂ ନିଶ୍ଚିତ ଭାବେ ଆପଣ ଯେଉଁ ସଂକଳ୍ପ ରଖିଛନ୍ତି, ଆଜି ନହେଲେ ମଧ୍ୟ ଆସନ୍ତା କାଲି ନିଶ୍ଚିତ ଭାବେ ସେଥିରେ ଫଳପ୍ରଦ ହେବେ ବୋଲି ମୋର ଆଶା, ଦୃଢ଼ ବିଶ୍ୱାସ। ପ୍ରଭୁ ଜଗନ୍ନାଥ ଆପଣଙ୍କୁ ଶତାୟୁ କରନ୍ତୁ। ଆପଣ ଏଭଳି ସମାଜ ସେବା କାମରେ, ଏଭଳି ରୋଗମୁକ୍ତ କାମରେ, ଡାଇବେଟିକ୍ ମୁକ୍ତ କାମରେ ଏବଂ ଭଲ ସମାଜ ଗଠନ ପାଇଁ ଯେଉଁ କଥା ଆମର ଦେଶର ପ୍ରଧାନମନ୍ତ୍ରୀ କହୁଛନ୍ତି, ସୁସ୍ଥ ଭାରତ ଶ୍ରେଷ୍ଠ ଭାରତ, ଯଦି ଆମେ ଶ୍ରେଷ୍ଠ ଭାରତ ହେବା ପାଇଁ ଚିନ୍ତା କରିବା, ତାହେଲେ ସୁସ୍ଥ ରହିବା ନିହାତି ଦରକାର। ସୁସ୍ଥ ହେବା ପାଇଁ ଯେଉଁ ପରିକଳ୍ପନା ଆପଣ କରିଛନ୍ତି, ନିଶ୍ଚିତ ଭାବେ ଏକ ସ୍ୱାଗତ ଯୋଗ୍ୟ କଥା। ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଧନ୍ୟବାଦ। ଯାହା ହଉ ଆଜି ଆପଣ ଶୁଣି ଦେଖିଲେ, ଆମର ଏ ଡାଇବେଟିସ୍ ଫର ଓଡ଼ିଶା ମିଶନରେ ସାମିଲ ହେଲେ ଆମ ପାଖରେ ଜଣେ ସମାଜ ସଂସ୍କାରକ ଏବଂ ପବିତ୍ର ଭୂମିର ଜଣେ ଯୋଗ୍ୟତମ ସନ୍ତାନ, ସେ ହେଲେ ବାବୁ ସିଂ। ତାଙ୍କ କଥା ଦେଖିଥିଲେ, ମୁଁ ତ ଆଗରୁ ଜାଣିନଥିଲି, ତାଙ୍କୁ ଯେତେବେଳେ ପ୍ରଥମ ଦିନ ଦେଖିଲି ଏବଂ ସେ ଲୋକମାନଙ୍କ ସହିତ ଏମିତି ମିଶିକି ରହିଛନ୍ତି, ତେଣୁ ପ୍ରକୃତରେ ଆମେ ଏଇଭଳି କାର୍ଯ୍ୟକ୍ରମରେ ତାଙ୍କୁ ପାଇଥିବାରୁ ଆମେ ମଧ୍ୟ ଏହି ଡାଇବେଟିସ୍ ଫ୍ରି ଓଡ଼ିଶା ମିଶନ ତରଫରୁ ଧନ୍ୟବାଦ ଅର୍ପଣ କରୁଛୁ। ଏହି 5 ଦିନର ଅଭିଜ୍ଞତା ଶୁଣିଲେ, ଆଉ ଶୁଣିବା କେତେ ବନ୍ଧୁ ଅଛନ୍ତି ବିଭିନ୍ନ ପ୍ରାନ୍ତରରୁ, ତାଙ୍କଠୁ ଶୁଣିବା, ତାଙ୍କର ଅଭିଜ୍ଞତାକୁ ନେଇ ଆମେ ପ୍ରତ୍ୟେକ ଲୋକଙ୍କ ପାଖରେ ପହଞ୍ଚେଇବା। ଧନ୍ୟବାଦ। ଆଜିର କାର୍ଯ୍ୟକ୍ରମ ଆମେ ଏତିକିରେ ରଖୁଛୁ। ନମସ୍କାର।